ܕܝܗ ܐܢ ܐܡܪܢ ܓܘ 16 ܝܪܚܐ ܕ11 ܝܠܗ 2021، ܬܐܢܐ ܘܠܐ ܒܗܘܐ ܛܪܚܐ ܘܠܐ ܒܗܘܐ ܬܐܢܐ، ܗܐ، ܘܠܐ ܒܪܝܐ. ܝܥܢܝ ܝܠܗ ܒܓܒܪܐ ܘܠܐ ܒܗܘܐ ܐܓܘ ܘܠܐ ܒܗܘܐ ܬܐܢܐ. ܒܠܟܐ ܐܢܫ̈ܐ ܠܐ ܡܗܝܡܢܝ. ܗܘ ܚܕ ܦܥܘܐ. ܦܥܘܐ ܬܪܬܝ ܕܝܠܗ ܒܗܘܐ. ܐܝ ܫܬܐ ܡܚܝܠܗ. ܕܝܗ ܐܢܬ ܝܠܗ ܒܗܘܐ ܗܡ. ܐܟܐ. ܐܢܐ ܙܥܘܪܬܐ ܝܠܗ ܒܪܝܐ ܒܗ. ܘܗܠ ܓܪܝܫܐ. ܐܢܐ ܕܝܗ ܒܚܠܩܐ. ܕܚܙܝܪܢ ܟܣܠܝܢ ܕܝ ܚܠܩܝ ܗܘܐ. ܐܢܐ ܓܘ ܝܪܚܐ ܕ11 ܝܠܗ ܒܪܝܐ ܒܗ. ܓܘ 16 ܝܠܗ ܓܘ ܝܪܚܐ ܕ11. ܐܘ. ܐܘ ܟܠܠܐ. ܡܢ ܒܗܘܐ. ܓܘ ܓܪܓ ܢܪܕܝ ܛܪܦܐ ܕܬܐܢܐ ܗܠܝ. ܩܚܐ ܒܩܚܐ. ܩܚܐ. ܟܠ ܚܕ ܡܢܕܝ ܠܐܟܐ ܕܝܢܐ. ܡܪܝܫܐ. ܗܠ ܐܟܐ. ܕܝܠܗ ܒܪܝܐ.